ଦେଖି ପାରତେ ରହିସା, କାନ୍ଦା ପଳାଇବାର ଲାଗି କେତେ ସବୁ ସାମାନ ଆନା ଗଲାନି। ଦେଖି ପାରତେ ରହିସା, ବହୁତ ମେହନତ କରବାର ମିଶା ପଡ଼ସି କାନ୍ଦା ପଳାଇବା ଖାଇବି ବୋଲେ। ନା, ସେତି ନାଇଁ, ଏଠି ଦେଖତେ ରହିସା, ଏତ୍କି ଦାରୁ ହେଇଗଲା। ଖାନ୍ଦା ଆନବାର ଗଲା ନିହାତି ନକୁଲ ଭାଇ, ସେତି ଖାନ୍ଦା ରଖିଦିଲୁ ଅଛୁ। ତାପରେ ମସ୍ତ ଫ୍ରାଏ ହବ ବୋଲେ ପଳାଇବୁ ଆରେ। ଦେ ଜୟରାମ ଭାଇ ପୁରା ରେଡି କଲାନି, ଦେଖି ପାରତେ ରହିସା ଫୁଲ୍। ଦେଖି ପାରତେ ରହିସା, ଖାନ୍ଦା ପଳାଇବା ଚକରରେ ଫାସରି ଗଲା, ବାନେନ ପିନ୍ଧବାକେ ମିଶା ଡୁମଡା ଗିଆପ। ଧୂଆଁଦାର ରେଡି ହେଲାନି, ଦେଖି ପାରତେ ରହିସା ଫୁଲ୍। ଆରେ ଖାନ୍ଦା ମୁଇଁ ମିଶା ଦେଖାଇ ନାଇଁ, ପାସରି ଗଲି, ସରି। ଦେଖତେ ରହିସା, ବହୁତ ବହୁତ ସୁନ୍ଦର ସୁନ୍ଦର ଖାନ୍ଦା ମନ୍। ଗାମଲା ଲଗେ ଆନଲୁ ଅଛୁ, ବେଶୀ ନାଇଁ, ଚାର ଲୋକ। ଏବେ ହେଲାନି 10ଟା ବୋଲେ ଦିନ 10ଟା, ରାତି 10ଟା। बात तो सही है। ଖାନ୍ଦା ପଳାଇ ଖାଇଲୁନି, ଏଟା ମିଶା ବଡ଼ ଜଟିଲ। ଘରେ ଗଲେ ସୁଚାଇ ଗାଲି ଶୁନବା କଥା। ଜୟ ଗାଡ଼ି ବାଲା ଖାଇ କଲାନି ହେଲେ ଘରେ ଯାଇକରି ଆସେ ନା ଏବେ ମିଶା ଖାଇ କରୁ। ଜୟ ଗାଡ଼ି ପାଇଁ ଜାଗି ଜାଗି ଏତି ଗୁଲାନ ମଦିଆ ନେଇଗଲାନି ବେ। ଜୟ ଗାଡ଼ି। इधर घूम के आ भाई। ଜୟ ଗାଡ଼ି ବାଲା ଆଦେ ଦେଖି ପାରତେ ରହିସା, ଆଦେ ଲୋ, ଚୋର ନାଇଁ ତ, ଏବେ ଖାଇଲାନି। ଜୟ ଗାଡ଼ି ବାଲା ବର୍ତ୍ତମାନ ଏଣ୍ଟ୍ରି କଲା ଅଛି ଦେଖା, ଆର୍ ପାଇଁ ବୋଲେ ଆମେ ଏତେ ସମୟ ଜାଗଲୁ, ଜୟ ଗାଡ଼ି ମିଶା। ଆରେ ଜୟ ଗାଡ଼ି ପୁନି ସିଲଟା ଖୋଜବାର ଯାଇଲା, ଏବେ ଖାଇଲାନି। ଆମେ ବେଶୀ ନାଇଁ, ଚାର ଲୋକ ଏକା। ଦେଖି ପାରତେ ରହିସା। ଜୟରାମ ଭାଇ ଦେଖତେ ରହିସା, କେନ୍ତି ନିଆଁ ବୋଲେ ଲଗାଇବୁ ଗୋଟେ ମାଡ଼ରେ। ନିଆଁ ଲଗାଇଲେ ଦେଖି ପାରତେ ରହିସା, ଗୋଟେ ମାଡ଼ରେ ଲଗାଇ ନାଇଁ। ଏ ନା ପାରଲାନି। ଏଟା ଜଣେ କସାଇ ଥାକ ଭିତରେ, ତାର ଉପରେ କାନ୍ଦା ମନ କରି, ଆରି ତାର ଉପରେ ପକାଇ ଦେଲେ ତ ତାରେ। ଗୋଟେ ମାଡ଼ରେ ନିଆଁ ଲଗାଇଛି। ଗୋଟେ ମାଡ଼ରେ ନିଆଁ ଲଗାଇଛି। ପବନ ମିଶା ଜୋର ଜୋର ସେ ଆଇଲାନି। ପବନ ଆଇଲେ ତ ଭିତରେ ଖାଇଲାନି, କିଛି ଜଣା ପଡୁ ନାହିଁ, ରିଜଲ୍ଟ ବି ବାହାରି ନାହିଁ ତା। ରିଜଲ୍ଟ ବାହାରବ ହେ। ନିଆଁ ଲଗାଇଲାଟା ଦେଖାଇ ଦେ, ଠିକ ତ। ଚପଲର ହାଲତ ଖରାପ ହେଇଗଲା। ତ ନିଆଁ ଲାଗି ଆଇଲାନି। ନିଆଁ ଲଗାଇ ଏଥିରେ ଆମେ ଜାଣିଗଲୁ ଯେ ଏ ସୁଟା ପିଉଥିଲା। ମୁଇଁ ଗୋଟେ ଷ୍ଟାଇଲରେ ଲଗାଇଦେଲି। ଖାଇକେ ବୋଲେ ଖାନ୍ଦା ଜଦା ଫଳାଇ ଖାଇ ଖାଇ ପୁରା ଅଭ୍ୟାସ ହେଇଗଲା ଅଛି। ଏବେ ଚୋର ଗିଆ ପରେ ମୁଇଁ। बात तो सही है। ହଁ, ସେ ଖାଲି କାଟିଥିଲେ ସେଠି। ସେଠୁ ତ ଭାଇ ମୁଁ ନିଆଁ ଲାଗଲାନି, ଏବେ ବୋଲେ ନିଆଁ ଟିକେ ହେଲେ ଏକା ଆମେ ଖାନ୍ଦା ପକାଇବୁ। ଦି ଖାନ୍ଦା ମିଶା ରେଡି ଅଛି, ଏବେ ଆମେ ପକାଇବୁ। ରାଜେଶ ଭାଇ ଦେଖତେ ରହି, ସେ ଖାନ୍ଦା କେତେ ତପି ଦେଲା ହେଲେ ମୁଇଁ ପାସରି ଯାଇଲି, ସରି ହେ। ଟିକେ ଖାନ୍ଦା ବେଶୀ ପକାଇ ଦେଲା, ଏବେ ସବୁ ପକାଇଲାନି। ବୋଲେ ଏବେ ତୁମେ କେମିତି ପଛେ ପଛେ ଦେଖତେ ରୁହ। ଗାମଲା ଖାଲି ହେଇଗଲା। ଗାମଲା ପୁରା ଖାଲି ହେଇଗଲା, ରାଜେଶ ଭାଇ ଦୁମ୍ ପକାଇଲାନି। ବୋଲେ ଖାନ୍ଦା ପକାଇଲାନି। ଦେଖି ପାରତେ ରହିସା, ମସ୍ତ ନିଆଁ ଏରିଲା ମାତର, ନିଆଁ ଏରିଲାଟା ମିଶା ଦେଖାଇ ନାଇଁ, ସରି, ହଁ, ଏବେ ଆରି ଗୋଟେ ଥରକେ ଦେଖାଇବି, ଦେଖତେ ରହିସା। ହଁ, ଏବେ ଆର୍ ଉପରେ ଏବେ ଆମେ ଆର୍ ଥରକେ ଲଗାଇବୁ କାଠ। चलो भाई लोग, शुरू करते हैं। ନକୁଲ ଭାଇ ରେଡି ଅଛନ୍ତି? ହଁ, ରେଡି ହେଇଯା। ନକୁଲ ଭାଇ ପୁରା ରେଡି। ପକାଇଲାନି ଏଟା ମାତ୍ର ଧୂଆଁ ଧରାଇ ଦେଇସା ଏବେ ତୁମେ। ଦେଖି ପାରତେ ରହିସା। ପତର ପାକା ନାଇଁ ତାରେ, ଉପରେ କାଠ ପାକା କଥା। ଦେଖି ପାରତେ ରହିସା, ଧୂଆଁଦାର ଧୂଆଁ ହେଇଗଲାନି, ବୋଲେ ବଇସି। ନିଆଁ ପୁରା ଧୂଆଁଦାର ଲାଗଲେ ତୁମକେ ଭିଡିଓ ଲଗେ ପୁରା ବନି ରୁଆ, ଭୟଙ୍କର ନିଆଁ ଲାଗସିବେ। ଦେଖତେ ରହିସା, ଲାଗିଗଲା କାଇଡା? କେନ୍ତି କହିଲି ସେନ୍ତି ନିଆଁ। ନିଆଁ ନାଇଁ, ଅଳ୍ପଟା ଆଇଲାନି, ଦେଖତେ ରହିସା ଭୟଙ୍କର। ଆରେ ଗୋଟେ ଖାନ୍ଦା ରହିଗଲା। ଧୂଆଁଦାର ଅଳ୍ପଦା। ଭାଇ ଗୋଟେ ସରି ମିଷ୍ଟେକ୍ କରିଦେଲୁ ବୋଲେ, ଏତେ ଗୋଟେ ସାନଟା ଖାନ୍ଦା, ଏତେ ଛାଡ଼ିଦେଲୁ, ଆଗ ମିଶା ପକାଇଦେଲୁ। ଯା, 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 ଧୂଆଁ ଖାଇସିବି ସେଟା। ଅଳ୍ପଟା ଏବାର ଲାଗି ପଡ଼ିଛି। ଦେଖି ପାରତେ ରହିସା, ଏବେ ଉତରାଇବ ଦୁଇ ଜଣ, ନକୁଲ ଭାଇ ଆରେ ରାଜେଶ ଭାଇ ଉତରାଇବାକୁ ଲାଗି ପଡ଼ିଛ। ଫାବାର ସଙ୍ଗ ଉତରାଇଲାନି। ଏତି ମିଶା ନିଆଁ ପାଖ ଗଲେ ଏବେ ଆର୍ ବଡି ପଡ଼ି ଯାଇଛି, ଚିଙ୍ଗ ଚାଙ୍ଗ ଜୁଙ୍ଗ, ଜୁଙ୍ଗ ଜୁଙ୍ଗ ଜାଙ୍ଗ। ଦେଖି ପାରତେ ରହିସା, ମାମା ନ ସିଝତେ ଆକା ଜାଡ଼ି ଦେଲା। ଦେଖତେ ରହିସା ବୋଲେ, ଏବେ ଉତରାଇଲୁ, ଏବେ ଆର୍ ଉପରେ ପକାଇବୁ। ରାଜେଶ ଭାଇ ପକାଇଲାନି, ତାକର କାମ ଆକା, ମୋର କାଇଲେ ମୋବାଇଲ ଧରାଇ କରି ଭିଡିଓ ବନା କରାଇଲାନି। बात तो सही है। ପକାଇଲାନି। ମୁଇଁ ମିଶା ଖାନ୍ଦା ଖାଇଲିନି। ଏବେ ଖାନ୍ଦା ଉତରାଇ ଦେଲୁ। ବୋଲେ ବେଶୀ ଖାଇଦେଲୁ, ପଛେ ଭିଡିଓ କଲୁନି। ଜୟରାମ ଭାଇ ଖାଇଲାନି ଦେଖ। ଏବେ ରାଜେଶ ଭାଇ ଖାଇ ଖାଇ ଚିଟା ଲାଗିଗଲା, ତାର ମାଇଝିକେ ନେଇ ଦିସ୍ ପୁଣି ଏବେ। ତୁଇ ରେ? ଖାଇଡା, ଖାନ୍ଦା ଖାଇଲିନି ଦୁସ୍ ନା, ପକୁଆ। ଓହୋ, ଖାନ୍ଦା କି? ତୁଇ ରେ? ଆଲୁ। ତୁଇ ଏବେ କାଣା ଖାଇଲୁ ରେ? କାନ୍ଦା ପଡ଼ାଇ ତେଲୁ, ତୋର ଆଖି ଫୁଟିରଲା, ତୋର ରାନୀ ଭାଇ ଜନ୍ଦା ପଡ଼ାଇ ଦେଲା ଅଛି ଖାଇବି। आइंदा मेरे साथ ऐसा मजाक किया ना, तो मुंह तोड़ दूंगी तुम्हारा।